ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ 24. ܐܢܐ ܒܬ ܐܡܪܢ، ܐܚܬܘܢ ܐܡܪܘ ܒܬܪܝ ܒܬܪܝ. ܪܝܫ. ܪܘܡܚܐ. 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 ܐܝܬܠܗ. ܚܕ. ܪܝܫܐ. ܚܕ ܪܘܦܐ. ܪܘܡܚܐ. ܙܝܢܐ. ܦܠܫܐ ܝܠܗ. ܐܝܬ ܪܘܡܚܐ ܡܢ ܦܘܠܕ ܘܡܢ ܦܪܙܠܐ. ܪܘܡܚܐ ܡܘܦܠܚܐ ܝܗܘܐ ܩܐ ܦܠܫܐ ܓܘ ܕܪ̈ܐ ܩܕܡܝ̈ܐ. ܡܚܝܠܗ ܠܕܦܢܐ ܕܝܫܘܥ ܒܪܘܡܚܐ ܘܦܠܛܠܗ ܕܡܐ ܘܡܝܐ.